ຕອນນີ້ກໍເຮົາກຳລັງຊິຂ້າມແມ່ນ້ຳ ຊຶ່ງມີພໍ່ແມ່ຄູບາອາຈານເພິ່ນກໍໄດ້ພາກັນຂ້າມແມ່ນ້ຳ ກໍໃຫ້ມີຜູ້ສ່ຽງຊີວິດກ່ອນ ວ່າຄວາມເລິກນີ້ເລິກປານໃດ ໃຫ້ເຈົ້າຖິ່ນເພິ່ນພາຍ່າງໄປ. ຊຶ່ງທາງຂ້າງໜ້າກໍຊິເປັນວັດ ວ່າຊັ້ນ ເປັນວັດເກົ່າໂບຮານ ວັດເກົ່າໂບຮານ ກໍຊິໃຫ້ເພິ່ນໄປກ່ອນ ໃຫ້ພາຍ່າງໄປກ່ອນ. ເຮົາກໍຕ້ອງສ່ຽງຊີວິດໄປເບິ່ງວ່າມັນຊິເປັນຈັ່ງໃດ. ລັກສະນະແມ່ນ້ຳຂອງໄທບ້ານເພິ່ນ ເມືອງເພິ່ນກະຊິໃສແບບນີ້ລະ ຊິເປັນນ້ຳຂຽວໆໃສໆແບບນີ້. ອອກຕົນຍາດໂຍມ ເພິ່ນບອກວ່າໝ່ອງນີ້ນີ້ຍັງນ້ຳຂຸ້ນຢູ່ ເນື່ອງຈາກວ່າສາເຫດທີ່ເພິ່ນມາພາກັນມາຂຸດເອົາຫີນເອົາຫຍັງວ່າຊັ້ນວ່າ ເດີມທີກະປົກກະຕິແລ້ວຊິໃສກວ່ານີ້ ແຕ່ເທື່ອນີ້ນະກະຂຸ້ນແດ່ຈັກໜ້ອຍວ່າຊັ້ນ. ຂະໜາດຂຸ້ນຂອງເພິ່ນເດ້ນີ້ ນີ້ເຮົາກະເບິ່ງແລ້ວກະ ໂອ້ຍ ຍັງເປັນນ້ຳໃສ ແລະກະເຢັນຂະໜາດ. ສ່ວນຄູບາບອຍບໍ່ກ້າຂ້າມ ຢ້ານຕາຍນ້ຳ ບໍ່ກ້າຂ້າມນຳເລີຍ ຄູບາບອຍ ພະມະຫາພອນໄຊນີ້ ບໍ່ກ້າຂ້າມນຳເລີຍ. ໂອ້ ເອົາດີໆເດີ ຂະນ້ອຍເດີ. ເອົາແລ້ວບາດນີ້ ເອົາແລ້ວ. ໃສລະມືກ້ອງເຮົາບາດນີ້ ມືກ້ອງເຮົາ ມືກ້ອງເຫ່ຍບາດນີ້ ໄປໃສລະ? ເອົາເບິ່ງດູ ນ້ຳມັນແຮງບໍ່ໝ່ອງນີ້? ວ້າຍ ແມ່ນແນວຢູ່ບໍ່ລະບາດນີ້ ຜູ້ຂ້າຊິຂ້າມ. ໂອ້ຍ ນ້ຳນີ້ເຢັນໆ ອອກຕົນຍາດໂຍມ. ໄປ ເພິ່ນພາຂ້າມໄດ້ ເຮົາກໍຊິຂ້າມບໍ່ໄດ້ບໍ່? ປາດ ປາດ ນ້ຳຄືແຮງແທ້ອັນນີ້. ເຮັດຈັ່ງໃດຄືພາກັນກ້າຂ້າມ? ພຸ້ນນະ ທາງຜູ້ ຂ້າມບໍ່ຄືໝູ່ເລີຍທາງຜູ້. ຮະ ອັນໃດກໍ ໜີບກະຕ່ຽວບໍ? ຈັບໄດ້ບໍ່ນີ້? ຈັບໄດ້ບໍ່? ຮະ ບໍ່ ມັນຊິພັດສະບົງບໍ? ໂອ້ ບໍ່ຢາກອັນນັ້ນປານໃດນະ. ບໍ່ເປັນຫຍັງ ເອົາ ໄດ້ຢູ່ດອກ. ໂອ້ຍ ໂອ້ ໂອ້ ນ້ຳມັນແຮງແທ້ເດ້ນີ້. ປາດໂທ້ ຄືກ້າພາກັນຂ້າມມາ. ຮະ ໂອ້ ນ້ຳມັນແຮງໂພດອັນນີ້. ຊຸມເຈົ້າກໍພາກັນເຮັດເສັ້ນຂ້ອຍຄັກເນາະ. ໂອ້ ຄືເລິກແທ້ບາດນີ້. ໂອ້ ນ້ຳມັນແຮງໂພດອັນນີ້. ອັນໃດເກາະ? ແມ່ນຊະບໍ່? ເອົາຊັ້ນ. ພີ້ໆ ມາທາງພີ້. ມັນຍັງບໍ່ເລິກ ໝ່ອງນີ້ມັນເລິກ. ມາທາງພີ້. ໂອ້ ເດ ເລີ່ມຕື້ນແລ້ວບາດນີ້. ໂອ້ ສຽງນ້ຳໄຫຼສວດສາດສວດສາດຢູ່. ຄືຈັ່ງວ່າແຫຼະວ່າ ຢູ່ດີກໍບໍ່ວ່າດີເນາະເຮົານີ້ ຢູ່ບໍ່ຢູ່ມາຫາຄວາມສ່ຽງ ອັນຕະລາຍຂະໜາດ ສ່ຽງຊີວິດຂະໜາດເມື່ອກີ້ນີ້. ເອົາ ກໍຖືວ່າອອກຕົນຍາດໂຍມ ກົດໄລກົດແຊໃຫ້ແດ່ເດີ ໄປເບິ່ງວັດເກົ່ານຳກັນ. ແຕ່ວ່າເພື່ອຊິຮອດວັດເກົ່າກະ ໂອ້ ຖືວ່າສ່ຽງຊີວິດພໍສົມຄວນ. ດີນະ ນ້ຳຍັງຕື້ນ ຂະໜາດຕື້ນກໍພຽງນີ້ແລ້ວ ຂະໜາດຕື້ນ. ຄັນເລິກນີ້ຊິສ່ຳໃດ? ຄັນເລິກນີ້ ຜູ້ເພິ່ນໄປກ່ອນກໍຍັງຍ່າງມານຳຫຼັງ ຫວ່າງໜຶ່ງເພິ່ນໄປອ້ອມໄປທາງພຸ້ນ ບໍ່ກ້າໄປວ່າຊັ້ນ ກໍເລີຍມາຕາມໝູ່. ພຸ້ນນະ ເດີນໄດ້ເຄິ່ງດຽວເພິ່ນວ່າ ໝ່ອງຫາມັນເລິກວ່າຊັ້ນ. ໂອ້ ພຸ້ນນະ ເຈົ້າຂອງຖິ່ນເພິ່ນອາບນ້ຳເຊີຍຢູ່ ເຈົ້າຂອງຖິ່ນເພິ່ນ. ແຕ່ໄທເຮົານີ້ ຄົນຕ່າງຖິ່ນຢ້ານ ເຫັນແມ່ນ້ຳຈັ່ງຊີ້ລະຢ້ານ. ໄມ່ໄດ້ ກົວປຽກ. ເອີ ມັນປຽກຢູ່ແລ້ວນີ້. ປຽກຢູ່ຄົນດຽວ. ຜົມເຫລອ? ປຽກຢູ່ຄົນດຽວ. ໄມ່ເປັນໄລ ຈະໄດ້ສົງນ້ຳຢູ່. ໂອ້ຍ ເອົາພາບບັນຍາກາດການຂ້າມແມ່ນ້ຳໃຫ້ອອກຕົນຍາດໂຍມໄດ້ເບິ່ງ. ນ້ຳທຳມະຊາດໝ່ອງນີ້ກໍຍັງສວຍສົດງົດງາມເດີ້ ຍັງເປັນທຳມະຊາດຢູ່ ທີ່ມີພູເຂົາປ່າໄມ້ລ້ອມຮອບ. ກະຊິໄດ້ໄປເບິ່ງວັດເກົ່າບາດນີ້ ມັນຊິເປັນຈັ່ງໃດ. ພຸ້ນນະ ເຫັນບໍ່ ປ່າໄມ້ຂອງເພິ່ນຍັງຄົງຄວາມອຸດົມສົມບູນໃນຄວາມເປັນທຳມະຊາດ ທີ່ມີແມ່ນ້ຳລຳທານ ຫ້ວຍໜອງຄອງບຶງ ກໍຍັງຄົງຄວາມອຸດົມສົມບູນດີຢູ່. ໂອ້ ອັນນີ້ກໍຊິເປັນໄຮ່ນາເພິ່ນເນາະ ຂະນ້ອຍເນາະ. ອັນ ແຕ່ກີ້ກໍບ້ານເກົ່າເນາະ. ໂອ້ ໂດຍ ບ້ານເກົ່າຊິຢູ່ໝ່ອງນີ້ເນາະແຕ່ກ່ອນ ແລ້ວຂ້າມແມ່ນ້ຳໄປຢູ່ພຸ້ນເນາະ. ບ້ານເມືອງເກົ່າ. ບ້ານເກົ່າ. ຍັງມີອີກບ້ານນະ. ບ້ານຂຶ້ນພຸ້ນ ເປັນບ້ານ ບ້ານເກີດຂອງລາວຢູ່ເທິງ ບ້ານນັ້ນ ໂພນແກ້ວ. ໂດຍ ໂອ້ ກໍຖືວ່າຍັງເປັນທຳມະຊາດທີ່ສວຍສົດງົດງາມຢູ່ ມີພູເຂົາລ້ອມຮອບ ງົດງາມ. ເຫັນແລ້ວຍັງເປັນທຳມະຊາດແບບນີ້ ເມືອງໄທນີ້ຫາຍາກ. ເອີຍ ດຽວພາໄປເບິ່ງ. ເບິ່ງຫຍັງ? ຈອມພູນັ້ນແຕ່ກີ້ນະເປັນວັດ ຕອນນີ້ຍັງມີຫໍພະຢູ່ ແລ້ວກໍມີພະຢູ່ໃນ. ໄປຊັ້ນ. ດຽວພາໄປຊົມຫໍພະເກົ່າບໍ່? ເປັນວັດຮ້າງແລ້ວເນາະ ຄູ່ມື້ນີ້. ໂອ້ ເສຍດາຍເດ້ເນາະ. ລຸງກັບໄດ້ໄໝ ຂາກັບ? ລານວັດຢູ່ນີ້ ແຕ່ຍັງມີເສົາ ເປັນເຮືອນເກົ່າ ມີເສົາ ມີເສົາ ມີວັດ. ແຕ່ວ່າງົວແຖວນີ້ນີ້ ເພິ່ນຍັງໃຫ້ປ່ອຍເປັນທຳມະຊາດບໍ່? ປ່ອຍທຳມະຊາດຢູ່. ບໍ່ໄດ້ຂັງນຳຄອກນຳຫຍັງຕົວະ? ກະບາງບ່ອນກະຍັງຂັງ ບາງບ່ອນກະເພິ່ນກະປ່ອຍຕາມປູຕາມປາ. ອໍ. ອັນນີ້ເສົາຫຍັງນີ້? ເສົາກໍປະມານນັ້ນ ເສົາອາຮາມ. ເສົາອາຮາມ. ໂອ້ ໝ່ອງນີ້ເປັນວັດບໍ່ນີ້? ແມ່ນ. ໂອ້ ເປັນພື້ນທີ່ວັດຕົວນີ້ ວັດຮ້າງ. ເປັນຫຍັງນີ້? ໂອ້ ງູຄໍໝາກພິກ. ເອີ ເດ້ໆໆ ເຄຍດເອົາເດ້. ເອີ ມັນໄລ່ຂຽດ ໃຫ້ມັນເຫັນຄົນ ມັນເລີຍບໍ່ກ້າຊ້ຳ. ສະແດງວ່າເຈົ້າໂຊກດີ ເຈົ້າຂຽດນ້ອຍ ຄົນມາກ່ອນ. ສະແດງວ່າເຈົ້າກໍຍັງມີບຸນຂອງເຈົ້າຢູ່ ເຈົ້າຂຽດນະ. ເອົາ ເຂົ້າມາແລ້ວ ໄປເດີນຳ. ໄປເບິ່ງຊັ້ນ. ເດ້ ໝາກປຸກກໍຍັງໄດ້ ທີ່ຕົ້ນເມືອເຂົາໝາກປຸກເລີຍ. ອັນໃດ? ເຂົາເອີ້ນໝາກຫຍັງເກາະ? ໝາກປຸກ. ແມ່ນລະ. ອໍ ໝາກກ້ຽງ. ທາງພີ້ເພິ່ນເອີ້ນໝາກປຸກ. ໝາກຜີເບື່ອ. ຢູ່ລາວເພິ່ນຮ້ອງ ກໍບໍ່ຄືໝູ່. ໝາກປຸກເນາະ. ບໍ່ ກໍອັນນີ້ນະ ຢູ່ໄທເພິ່ນຮ້ອງອະໄລ ອັນເບິ່ງນ້ອຍໆນີ້. ໂຕໃດ? ນີ້ ນ້ອຍໆ ໃສ? ເອີ ນີ້. ໂອ້ ຕົ້ນສົນ. ຕົ້ນສົນບໍ່? ແມ່ນ. ຢູ່ລາວລະ ຕົ້ນສົນ ກໍບໍ່ຄືໝູ່. ຮ້ອງຜີເຫຼືອ. ກໍບໍ່ຄືໝູ່. ແລ້ວລາວລະ ກໍແປດ. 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 ແປກ. ອັນນີ້ເຂົາເອີ້ນວ່າໝາກປຸກ. ຄົນອີສານເຂົາເອີ້ນວ່າໝາກກ້ຽງ. ພາກກາງຂອງປະເທດໄທເຂົາເອີ້ນວ່າໝາກສົ້ມໂອ. ໂອ້ ຢູ່ອີຫຼາຍໄດ້ຈີອະ. ໄປ ປ ຕາມທີ່ຢູ່ບ້ານເກົ່າເຂົາໜ້ອຍເຫັນວ່າ ໂອ້ ໝ່ອງນີ້ ວັດເກົ່ານີ້ເປັນໂນນເນາະ. ໂອ້ ເພິ່ນມັກສ້າງວັດຢູ່ເທິງໂນນເນາະ ສະໄໝກ່ອນນີ້. ອັນນີ້ໜ້າຈະແມ່ນໝາກກ້ຽງບໍ່ດິ ແຕ່ກ່ອນນີ້ເດ້. ໝາກນາວບໍ່? ໝາກກ້ຽງ ໝາກກ້ຽງບໍ່? ໂອ້ຍ ບໍ່ແມ່ນ ຕົ້ນຜັກຫວານ. ຜັກຫວານມັນໄດ້ໝາກໃສ? ຈັກແລ້ວ ໃບມັນຄືຜັກຫວານແທ້. ນີ້ເບິ່ງໝາກໃສ? ເອີ ບໍ່ແມ່ນນະ ໝາກກ້ຽງແທ້ ເປັນລຸ້ນນ້ອຍໆ. ໜ້າຊິແມ່ນ ໜ້າຊິແມ່ນໝາກກ້ຽງ. ຜູ້ຂ້າເພາະວ່າຜັກຫວານ ໃບມັນຜະຄືໂພດ. ຜັກຫວານວ່າຊັ້ນ. ຜັກຫວານເພິ່ນຈື່ຢູ່ ບໍ່ຍາວວ່ານະ. ຄັນເຂົາຈື່ຈະໄດ້ເນາະ ເຂົາຈື່ບໍ່? ເຂົາຈື່ ເຂົາຈື່ຢູ່. ເຂົາຈື່ຢູ່ ແລ້ວ ເພິ່ນລະເຂົາຈື່ແລ້ວ. ເອີ ຈັກໜ້ອຍກໍເປັນໄຕເມີຍ ຈັກໜ້ອຍກໍມາຢູ່ລາວເລີຍນະ. ເປັນໄງ ເປັນວ່າຊິມາຢູ່ລາວ. ແຕ່ວ່າເວົ້າບໍ່ໄດ້. ເວົ້າບໍ່ໄດ້ເພິ່ນວ່າ. ເອີ ເຂົາຈື່ຢູ່ໜ້ອຍໜຶ່ງ. ອັນນີ້ເພິ່ນລະຮ້ອງວັງຕາແດງ. ນີ້ ນີ້ ໃສວັງຕາແດງ? ອັນນີ້ແຫຼະ ນີ້ ຕອນນີ້ນ້ຳແຫ້ງໄດ໋ນີ້. ອໍ ວັງຕາແດງທີ່ວ່າມີຕຳນານວ່າໝາກຫີນກ້ອນໃຫຍ່ຕົກລົງມາຫັ້ນບໍ່? ບໍ່ແມ່ນ ຢູ່ເໜືອພຸ້ນ ອັນຫັ້ນນະ. ອັນນີ້ ເອົາ ຄົນລະອັນບໍ່? ທີ່ບ່ອນຮູສະອອກ ເຮົາມານອນກັນນະ. ໝ່ອງໃດມານອນ? ເຮົາ ນອນຢູ່ປ່າພຸ້ນເດ້. ເອົາ ເຮົາເຄີຍມານອນແຕ່ມື້ເຫິງ. ຮະ? ໂອ້ ພີ້ບໍ່? ເອີ ຢູ່ປ່າພຸ້ນລະ ອັນທີ່ປ່າຊ້າ. ບໍ່ ນຶກວ່າຜູ້ຂ້າມານອນຊະດອກ. ເລິກບໍ່ໝ່ອງນີ້? ຊິພາກັນມາຫຼິ້ນໝ່ອງນີ້ບໍ່? ແມ່ນ. ວ້າຍ ຫຼິ້ນໂລດຜູ້ດຽວ. ອັນ ຢູ່ ຜູ້ຂ້າບໍ່ຫຼິ້ນນຳດອກ. ດົງແຫວ. ແຕ່ສ່ຳນີ້ກໍສ່ຽງຕາຍພໍແຮງແລ້ວ ຂ້າມແມ່ນ້ຳມາ. ອັນນີ້ເປັນ ອັນນີ້ກໍເປັນຫໍ ເປັນຫໍຂອງເພິ່ນ ອັນນີ້ນະ. ໂອ້ ເປັນວັດເກົ່າເນາະ. ຫໍອັດຖິ ຫໍອັດຖິອັນເຈົ້າອາວາດບໍ່? ບໍ່ຮູ້ຈັກແມ່ນ. ເປັນວັດເກົ່າໂບຮານ. ເອົາໄປເລີຍ ເຂົ້າມາແລ້ວກະ ເອົ້າ ເຮົາພັດບໍ່ຖິ້ມນະເນາະ. ໂອ້ຍ ມັກອັນປູກນີ້ຫຼາຍໄດ໋. ໂອ້ ໝາກກ້ຽງຫຼາຍເນາະທາງພີ້. ໄທບ້ານໄທເມືອງຄືບໍ່ກິນແດ່ຊະ? ມັນມີຫຼາຍລະ. ຊິປ່ອຍໃຫ້ຫຼົ່ນຖິ້ມຊື່ໆນີ້ບໍ? ແມ່ນບໍ່? ຫ້ວຍ ເມືອງໄທໄດ້ຂາຍພຸ້ນເດ້. ຄືຢູ່ຫັ້ນມັກ 10 20 ພັນ ດອກສາວອະ ຢູ່ໄທ 40 50 ບາດ. ອັນນີ້ລະເປັນຫໍພະ ນີ້ ສະໄໝກ່ອນເພິ່ນຊິມັກເຮັດຫໍພະຢູ່ໝ່ອງນີ້. ແມ່ນຫໍພະຢູ່ບໍ່? ບໍ່ແມ່ນຫໍພະໄຕປິດົກບໍ່? ອັນນີ້ຫໍໄຕ ເພິ່ນຊິເຮັດສູງ. ເພິ່ນມີຄວາມ ກະເປັນຄວາມເຊື່ອຂອງຄົນພຸດໃນສະໄໝກ່ອນບອກວ່າ ພະທຳຄຳສັ່ງສອນນີ້ຕ້ອງຢູ່ສູງ ຕ້ອງຢູ່ເໜືອຫົວຂອງຜູ້ຄົນທົ່ວໄປ. ເພິ່ນກໍເລີຍເຮັດສູງ ເວລາຄົນຊິໄປກາບໄຫວ້ສັກກາລະບູຊາ ຫຼືຢາກໄປເປີດອ່ານກໍຕ້ອງປີນບັນໄດຂຶ້ນໄປ. ແຕ່ວ່າໂດຍສ່ວນມາກແລ້ວກໍເພິ່ນກໍຊິເຮັດເປັນຫໍໄວ້ຈັ່ງຊີ້ ແຕ່ບໍ່ຄ່ອຍມີຜູ້ໃດຂຶ້ນໄປອ່ານດອກ. ເພິ່ນຊິເຮັດໄວ້ເທີດທູນສັກກາລະບູຊາ. ສ່ວນຫຼາຍເພິ່ນຖ້າຄືຢູ່ຕາມຫັ້ນລະ ເພິ່ນຄືຊ່ວງເຂົ້າພັນສາ ເພິ່ນກໍແຕ່ລະລຳ ແຕ່ລະລຳອອກມາອ່ານ. ນີ້ຄືແບບ ໃນພະທຳຄຳສອນເນາະ. ໂດຍ ແຕ່ວ່າບໍ່ມີໜູບໍ່? ດົນໆບໍ່ໄດ້ເປີດຈັກເທື່ອນີ້ ບໍ່ມີໜູບໍ່? ບໍ່ຮູ້ແຫຼະອັນນີ້. ໜ້າຊິມີຢູ່ໃດ໋ ເພາະວ່າປີໜຶ່ງເປີດເທື່ອໜຶ່ງຈັ່ງຊີ້ນະ. ແຕ່ສ່ວນຫຼາຍເພິ່ນບໍ່ຄ່ອຍ ອັນນີ້ນີ້ໂບດບໍ່? ອັນນີ້ເປັນຫໍພະ ເປັນຫໍພະ. ເປັນຫໍພະ ຫໍພະບູຮານ. ເພິ່ນກໍສ້າງປີ 1942 1942 500 2500 ຮະ? ຕົວນັ້ນ ພ.ສ. 2542 ບໍ່? ປີ 99 ກໍປະມານ 24 ປີ ແມ່ນບໍ່? 34 ປີ. 42 ໂອ້ ສາທຸ. 24 ປີ ແມ່ນ 34 ປີ. ສາທຸ. ພະພຸດທະຮູບບູຮານ. 26 ປີ. 26 ປີ. ສະແດງວ່າວັດນີ້ນີ້ສ້າງກ່ອນວັດນັ້ນບັດນີ້ເນາະ. ເພິ່ນຍ້າຍອອກຈາກ ອັນນີ້ເພິ່ນກໍເຮັດໃໝ່ໄດ້ ອັນນີ້ແຕ່ເກົ່າເພິ່ນກໍທົນຢູ່. ແຕ່ວ່າວັດນີ້ລະ ເພິ່ນສ້າງມາແຕ່ດົນ. ໂອ້ ໂດຍ ເພິ່ນມັກສ້າງວັດຢູ່ເທິງໂນນເນາະ. ແມ່ນຢູ່ດອກ. ໂອ້ ເປັນປ່າເປັນດົງໄປແຖບນີ້. ແຕ່ວ່າກໍໝ່ອງນີ້ນີ້ບໍ່ມີຖືກງັດຖືກແງະອີ່ຫຍັງຕົວະເນາະ. ຄັນຍັງບໍ່ມີໝ່ອງຄົນລັກຄົນເລັມ ກໍສະແດງວ່າຍັງມີສິນມີທຳດີຢູ່ໃນບ້ານປ່ານາດອນ ຢູ່ບ້ານນອກຄອກນາຈັ່ງຊີ້. ວັດບ້ານນັ້ນ ວັດອັນຍາທ່ານຄຳສະຫວ່າງນະ ຢູ່ບ້ານຫຍັງເກາະ ຕໍ່ໄປນີ້ ບ້ານຫຍັງລະ? ບ້ານຫຍັງ? ບ້ານນາໄຮ. ນາໄຮ. ສິມງາມກວ່ານີ້ເດ້. ໂອ້ ໂດຍ. ວັດງາມກວ່ານີ້ອີກ. ໂດຍ ຂະນ້ອຍ. ແຕ່ວ່າເປັນວັດຮ້າງ. ເປັນວັດຮ້າງເນາະ. ໂດຍ ເພິ່ນກໍຍ້າຍອອກ ອໍ ແບບນີ້ແຫຼະ ຍ້າຍອອກໄປຢູ່ນອກ. ໂດຍ ຂະນ້ອຍ. ເອົາພາບສວຍໆງາມໆມາໃຫ້ອອກຕົນຍາດໂຍມໄດ້ເບິ່ງກັນເດີ. ພາບເກົ່າ ວັດເກົ່າແກ່ຂອງບ້ານນາເມືອງ ເມືອງຄຳເກີດ ແຂວງບໍລິຄຳໄຊ. ຄັນມີໂອກາດກະມາເບິ່ງໄດ້ຢູ່ທີ່ບ້ານນາເມືອງ, ແຕ່ວ່າການເດີນທາງມາກະຊິຍາກຈັກໜ້ອຍ, ໃຊ້ເວລາຊົ່ວໂມງ 2 ຊົ່ວໂມງພຸ້ນລະ ເພື່ອຊິມາຮອດພີ້. ແຕ່ວ່າເມື່ອມາຮອດແລ້ວກະເຫັນພາບແລ້ວກະສວຍສົດງົດງາມ, ເພາະວ່າມີພູເຂົາປ່າໄມ້ລ້ອມລອບຢູ່. ເອົາ ຝາກໃຫ້ທຸກທ່ານທຸກຄົນໄດ້ຊົມກັນ ຝາກພາບສວຍໆງາມໆ. ຂໍຈະເລີນພອນ.